ເຫັນທີ່ລາວເຂົາບອກວ່າ ຖ້າຈະເຂົ້າວັດທີ່ລາວຕ້ອງໃສ່ຜ້າສິ້ນຕະຫຼອດ, ຫ້າມໃສ່ກາງເກງເຂົ້າໄປເດັດຂາດ, ໄມ່ຢ່າງນັ້ນຖ້າມີລູກໆອອກມາຈະຂາໃຫຍ່ຂ້າງໜຶ່ງ. ອັນນີ້ຈິງໄໝຄະ? ຂໍອະນຸຍາດມາຕອບຄອມເມັນນີ້ເດີຊຸມເຈົ້າ, ແມ່ນຜູ້ໃດໄປບອກລາວແບບນີ້ເນາະ? ອັນທີ່ວ່າຕ້ອງໃສ່ສິ້ນກ່ອນເຂົ້າວັດທຸກເທື່ອນີ້ກໍຄືແມ່ນເລື່ອງຈິງ, ແຕ່ຖ້າວ່າ ຖ້າບໍ່ໃສ່ສິ້ນເຂົ້າວັດແລ້ວລູກຈະອອກມາຂາໃຫຍ່ຂ້າງໜຶ່ງ, ອັນນີ້ແມ່ນບໍ່ຮູ້ຄືກັນເດີ. ແຕ່ວ່າຢູ່ບ້ານເຮົາກໍຄືໃນເວລາທີ່ຈັດງານບຸນບ້ານແບບນີ້ ກໍຄືສາມາດໃສ່ສົ້ງເຂົ້າໄປໄດ້, ແຕ່ຖ້າວ່າເປັນຍາມໄປໃສ່ບາດ ຍາມ 8 ຄ່ຳ 14 ຄ່ຳແບບນີ້ ຕ້ອງໃສ່ສິ້ນເທົ່ານັ້ນເດີ, ເພາະວ່າຈະໃສ່ສົ້ງເຂົ້າໄປໃສ່ບາດບໍ່ໄດ້ເດັດຂາດ. ບໍ່ຈັ່ງຊັ້ນລູກເຈົ້າອອກມາອາດຈະຂາໃຫຍ່ຂ້າງໜຶ່ງຄືເຂົາວ່າກໍໄດ້ເດີ. ແຕ່ວ່າຂ້ອຍກໍບໍ່ຮູ້ຄືກັນ, ຫາແຕ່ມາເຫັນຄອມເມັນນີ້ລະ. ໃຜຜູ້ໃດຮູ້ກໍມາບອກກັນແດ່ເດີຊຸມເຈົ້າ ວ່າມັນແມ່ນເລື່ອງແທ້ຫຼືບໍ່. ແຕ່ວ່າຢູ່ໄທນີ້ເຂົາກໍຖືສາສະໜາພຸດຄືກັນ, ແຕ່ເຂົາຄືແບບຊິວໆມາກ, ໃສ່ສົ້ງເຂົ້າວັດກໍໄດ້. ແຕ່ວ່າຢູ່ບ້ານເຮົາກໍໜ້າຈະມີບາງວັດທີ່ຈະໃສ່ສົ້ງເຂົ້າໄປກໍໄດ້ເນາະ, ທີ່ບໍ່ໄດ້ໄປໃສ່ບາດອີ່ຫຍັງປະມານນີ້ຫັ້ນນາ, ຄິດວ່າເດີອັນນີ້. ແຕ່ວ່າສ່ວນຫຼາຍແລ້ວກໍຄືຈະໃສ່ສິ້ນຫຼາຍກວ່າ.